ܡܢ ܐܫܬܐ ܕ2026 ܒܚܘܕܪܐ ܕܝ ܓܦܫ ܐܝܦ ܡܪܟܐ ܟܘܕܥܬܠܗ ܣܥܝܐ ܡܪܟܐ، ܡܫܬܥܝܢܐ ܒܘ ܕܪܓܐ ܕܬܪܝ ܕܣܘܝܕ، ܡܝܘܐ ܠܗ ܢܩܝܐ ܕܝܘܟܘܢܬ ܡܩܡܬܐ ܘܐ ܣܘܦܪܬܐ. ܠܘܙܡ ܘܠܗ ܡܕܪܫܢܐ ܠܪܟܐ، ܠܬ ܘܠܗ ܡܕܪܫܢܐ، ܠܘܙܡ ܘܠܗ ܡܕܪܫܢܐ ܡܬܢܦܠܐ ܠܝ، ܐܢܐ ܘܐܒܓܪ ܒܪܨܐ، ܡܪܟܐ ܟܘܕܥܬܠܗ. ܡܝ ܬܘܟܘ ܡܥܘܢܐ ܠܢ ܠܬ ܠܢ ܡܕܪܫܢܐ. ܐܢܐ ܗܪܟܐ ܘܝܢܐ، ܐܒܓܪ، ܗܠܐ ܐܢܐ ܒܕܝ ܓܦܫ ܘܝܢܐ، ܐܒܓܪ ܒforward ܘܐ ܫܥܬܝܐ. ܡܝ ܬܘܟ ܡܥܘܢ ܠܢ ܚܙܝܢܐ ܒܡܩܐ ܩܕܪܬ ܐܢܣܬܝ ܟܬ ܘܠܝ ܡܣܩܬ ܘܠܝ ܒܪܟܝ. ܡܣܩܬ ܘܠܝ، ܝܥܢܝ ܐܢܣܬܝ ܒܪܒܪܐ ܘܝܢܐ، ܣܐ ܡܢܐ ܘܕܪܘܫܐ ܕܝ ܒܪܒܪܐ. ܘܡܢܐ ܓܡܠܬ ܡܥܘܢܝܢܐ ܟܘ، ܘܚܘܕܪܐ ܕܟܠܢ ܝܐ. ܠܘܙܡ ܘܠܗ ܡܥܘܢ ܠܢ. ܡܥܘܢ ܠܢ، ܐܝܢܐ ܩܐ ܩܡܝܬܐ ܗܘܟܐ ܟܟܢܐ ܚܕ ܡܕܪܫܢܐ ܕܘ ܚܘܕܪܐ ܕܘ football. ܗܘ ܣܘܕܐ ܕܘ ܪܒܪܐ ܕܝ ܛܒܐ ܟܝܬܐ ܡܙܘܢܐ، ܡܫܘܥ ܘܫܒܥܝ ܝܥܢܝ ܕܚܝܢ ܥܠ ܬܐܪܝܟ ܟܝܬܐ، ܒܣ ܐܚܢܐ ܕܒܝܢܐ ܣܘܚܬܐ ܕܒܪܫ ܠܢ ܒܘ ܬܩܡܢܐ ܐܘܝܢܐ 3 ܫܢ̈ܐ ܒܘ ܓܘܕܬܐ ܝܥܢܝ، ܒܘ football. ܡܢ ܥܣܩܘܬܐ ܚܙܐ ܠܘܟܘ ܒܝ ܡܕܐ ܕ30 ܫܢܢ̈ܐ؟ ܥܣܩܘܬܐ ܟܬ ܡܕܐ ܩܡܝܬܐ ܐܚܢܐ ܟܬ ܘܠܢ ܓܘܕܐ، ܗܐ ܓܘܕܐ. ܗܢ ܒܝ ܫܬܐ ܚܪܝܐ، ܐܕܝܐ ܡܐ ܟܬ ܠܢ ܫܒܥܐ ܓܘܕ̈ܐ. ܘܐܫܬܐ ܕܥܠܝܡܝܢܐ، ܘܚܕ ܕܚܙܐ ܕܟܟܟܬ ܝܐ. ܟܬ ܠܢ ܝܥܢܝ ܠܩܕܡ ܣܝܡܝܢܐ ܗܝܟ ܣܬܪ، ܥܣܩܘܬܐ ܟܬ ܘܐ ܡܕܐ، ܘܥܣܩܘܬܐ ܕܝܙܢ، ܠܬ ܘܐ ܥܠܝܡ̈ܐ ܕܘ football ܡܫܬܥܢ، ܗܢܐ ܪܫܝܐ ܢܩܘܨܐ ܘܝܢܐ ܡܣܝܕܝܢ ܗܘܐ، ܒܣ ܐܕܝܐ الحمد لله ܟܬ ܠܢ ܘܡܕܢܐ ܘܛܘܟ ܙܥܡܝܢܐ. ܗܬܟܘ ܕܡܫܬܝܠܢܐ ܒܘ ܚܘܕܪܢܐ، ܡܢ ܚܝܠܐ ܟܬ ܠܘܟ ܕܩܕܪܬ ܡܥܕܪܬ ܐܝ ܓܘܕܐ ܕܝ ܛܒܐ ܕܘ ܪܒܪܐ؟ ܐܝܢܐ ܩܐ ܬܘ ܚܘܒܐ ܟܝܬܐ ܚܝܠܐ ܣܝܢܐ، ܘܐܝ ܚܘܒܬܐ ܟܝܬܐ ܒܢܘܬܢܐ، ܘܚܝܠܬܢ ܣܝܢܐ ܟܝܬܐ. ܡܝ ܗܝܐ ܢܐ، ܝܥܬܝ ܘܐ ܒܝ ܗܝܐ ܕܘ football. ܟܬܘ ܟܟܢܐ ܚܕ ܡܫܬܥܝܢܐ ܘܒܝ ܗܝܐ ܟܟܢܐ، ܒܝ ܩܡܝܬܐ ܡܩܡܬܐ ܘܝܢܐ ܡܕܪܫܢܐ. ܘܪܢܝܐ ܕܢ ܐܝܢܐ ܩܐ ܟܟܢܐ.